ዳላ ዲብ ህሌኩም ሰላመትነ ቃድረት ከበቶ ሓይሳም ወሓይሳት መተቅብለትና ምን እሊ እንዴ አትሌነ አክባር ለሰዓት እግል ንቀድም እግልኩም ቱ። ከሰልፍ እብ አርእሱም በድር። ርኢስ ፈደራላይት ጀምሁርየት ሶማል ሐሰን ሼክ መሕሙድ ዝያረት ሽቁል እግል ሊዴ ዮም አስመረ አታ። ውዛረት ሐርስ ወጠንያይ ወዐላ ዲብ ደማነት ነብራ ዲብ ዮም 24 ዲሰምበር ዲብ አስመረ ሰርገለት። ፈሬዕ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ ወራታቱ ቀየማ። ጀምሁርየት ቻይና ወግብለት ኮርያ እግል አደቃብ ምስንዮት እስትራተጅየት ክምሰል ካድመ ትፋሀመያ። ምልክየት ክጡጥ ጀው አዘርባጃን ላተ ጥያረት መዋሰላት እንዴ ወድቀት አርበዓ ምን ሙሳፍሪና ሞተው። ብዝሔ ሸዐብ ጃፓን ክል ሰነት ናቅስ ሰበት ሀላ፣ ሕኩመት ለዐድ ሸቀላ ካልቅ እተ ሀላ። አርእስ አክባር ታብዐክም፣ አዜ ዲብ ተፋሲል አክባር እግል ንትዐዴ ብኩም። ርኢስ ፈደራላይት ጀምሁርየት ሶማልያ ሐሰን ሼክ መሕሙድ ዝያረት ሽቅል እግል ሊዴ ዮም ሳዐት 2:20 ሐቆ እዝህር አስመረ አታ። ርኢስ እስያስ አፈወርቂ ዮም ዲብ እድንያይ መከረይ ጥያራት አስመራ እብ ናይ ሕሽመት አሴራር ከበተዩ። ርኢስ እስያስ አፈወርቂ ወርኢስ ሐሰን ዲብ አዳቀቦት ዕላቀት ክልኤ ለጀሀት ወናይ ሕበር አህምየት ለቡ ጋራት ወቀደይ ወናይ መንጠቀት ተጠውራት እግል ልህደጎ ቱ። እተ ዓደት ለከብተ ወዚር ካርጅየት አሰይድ ዑስማን ሳልሕ ሓድር ዐላ። ውዛረት ሐርስ እብ ሽቅል ሕበር ደሐን ነብረ ነአክድ እባ ትብል ስቅራት ለአትነዘመ ወጠንያይ ወዐላ ዲብ ዮም 24 ዲሰምበር እት አስመረ ሰርገለት። ተፋሲል ናይ እሊ ከበር ሳልሕ ሙሳ ወድ ሐቢብ እግል ልቀድሙ እግልናቱ። ውዛረት ሐርስ እብ ሽቅል ሕበር ደሐን ነብረ ነአክድ እበ ትብል ስቅራት ለትነዘመ ወጠንያይ ወዐላ ዲብ ዮም 24 ዲሰምበር እት አስመረ ሰርገለት። እታ ዲብ ደሐን ነብረ ዶር ለቦም ዝያድ 160 ወከይል ለከስሰን ጀሃት ለአሻረከው እቱ ወዐላ፣ ሙዲር ዓም ቅስም ከደማት ቀዋኒን ወመራቀበት አሰይድ ተክለአብ ምስግና፣ መራቀበት ረስምየት ደሐን ነብረ ዲብ ኤረትርያ፣ ፍንጌለት ፈናተያ ናይ ሕኩመት መአሰሳት ንሽርት ክም ህሌት፣ ወሐቴ ከእብ ገበያ እግል እሊ ለከድም አላት እንደ ተዐንደቀት ጅህድ ዋድያ እቱ ክም ሀለያ ሸርሐ። ስልስለት ደሐን ነብረ ለትሐባለከት ሰበት ተ፣ ክሉ ለገብእ መባደራት ወጠን እብ ኦሮት ዐገል ወጠኒ ለትሰነደ ሰበት ኢኮን፣ ክም አግዳ መሐልከ ክም ልትሸረሕ ለሐበረ አሰይድ ተክለአብ፣ ሀደፍ ለወዐላ ሓድር ወራታት፣ ተጃርብ ወተሐድያት ናይለ ከስሰን ጀሃት እንደ አሌሌካ፣ ናይ ሕበር ሐል እግል ልትባሰር ክምቱ አብርሃ። እተ ወዐላ፣ ምስለ ቴመ ለገይስ 13 ውራቅ በሐስ፣ እብ ወከይል ውዛራት ሐርስ፣ ዓፍየት፣ ርዝቅ በሐር፣ አርድ፣ ማይ ወድዋር፣ እተ ክምሰሌሁመ መአሰሰት ደረጃት ኤረትርያ፣ ኩልየት ሕክምነ ኦሮታ ወኩልየት ሐርስ ሐመልማሎ ትቀደመ። እምበል እሊመ፣ እብ ሰበት እድንያይ ቀዋኒን መራቀበት ደሐን ነብረ ወመሻረከት ኤረትርያ፣ ተጃርብ ደሐን እንታጅ ሐርስ፣ ድራሰት እብ ሰበት ነዳፈት ዲብ መአሰሳት ሃይበት ከደማት፣ ጌማም ዲብ ገሌ ከዛናት ለሀለ ጽበጥ መዓድን ወተእሲሩ፣ ዶር ተርቲብ ወፈሐስ ዲብ ደሐን ነብረ፣ ንዛም መራቀበት ደማነት ነብረ ወማይ፣ ዶር ለበራቶረ ዓሰ እት መራቀበት ደሐን እተይ ማይ ወድዋር ደሐን ነብረ እተ ለልብል አርእስ ሸሬሕ ፋዬሕ ተሀየበ። እት ደንጎባ ዲብ ደሐን ነብረ ለገብእ ወራታት ለልትመቃረሕ እበ ገበይ ወዶር ክለን ጀሃት ለልትአከድ እቡ አብሳር እግል ለህሌ፣ ዲብ ደሐን ነብረ ለረከዘ ድራሳት እግል ልብዛሕ፣ እብ አግቡይ ለመድ ገብእ ለሀለ ብስር እብ አግቡይ ዕልም እግል ልትደቀብ፣ ለገብእ አሽቃል ብሑስ ወፍገሪቱ እተ ከስሰን መአሰሳት ዲብ ወክዱ እግል ልብጻሕ፣ እተ ክምሰሌሁመ እብ ሃይበት ከደማት ለልዳለ ነበሪት ምን አግቡይ ሽቅየቱ አስክ ዲብ መትነፈዐት በጽሕ መታብዐት እግል ትግበእ ቱ ለልብል ረአይ ወፊናታት ተሀየበ። ፈሬዕ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ ዲብ ዮም 24 ዲሰምበር ወራታቱ ዲብ አቀየመ ዲብ ወክድ መትነዛን ጀብሀት እንዴ ደቀባ ዶሩ እግል ልቀድም መስኡል ሽኡን ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዮስፍ ሳይቅ ላካ። እተ መስኡሊን አቅሳም፣ መስኡሊን ወሰክርቴርያት ምዴርያት፣ አንፋር መክተብ ጀብሀት ወመሓብር ለሻረከው ዲቡ ተቃሪር ለሰርገላ ናይ ተንዚም ስያሰት ወእጅትማዕየት በራምጃት ለአትቀደመ ዲቡ እጅትማዕ፣ እት አደቃብ መቅደረት መዳፍዐት ወወቀሎት ፈህም አንፋር፣ ፈዓልየት ዲብ ፍገሪት ለረከዘ በርናምጃት ሕፍዘት አምን ድዋር ዲቡ ህድግ ገብአ። ለልትኤተን በርናምጃት እባ ተአደምዕ ገበይ እግል ልሰርገል ዶር ሜርሓይ ክምሰል ቀድመ ለአከደው መስኡሊን መትነዛም ሐዳይስ አንፋር እግል ልተላሌ፣ አክላቅያት ወፍገሪት ደረሳ እግል ልስኔ፣ መዓወነት ዋልዴን ወምደርሲን እግል ትደቀብ፣ ዲብ ኩሉ ድዋራት ለገብእ ኬዋ ዐማር እግል ትትዐወት ለተአትሐዜ ሰዳይት አላት እግል ትትመም ፊናታት ቀደማ። ዲብ ደንጎበ አሰይድ ዩስፍ ሳይቅ፣ ሕርያን እዳርይን እብ ዐውቴ እግል ልሰርገል እግል ልትከደም፣ አንፋር ጀብሀት ህዬ ዶር ሜርሓይ እግል ለሀሌ እግሎም አትፋቀዳ። ወራታት ሕፍዘት ገማል ወሕፍዘት ብዝሒ ማክሉቅ እግል ትሰርገል ጅህድ እግል ልግባእ ክምሰል ወጅብ ዲበ ገብአ እጅትማዕ ቀደመ። ተፋሲል ናይ እሊ ከበር አድም ሳልሕ አብ ሐሪሽ እግል ልቀድሙ እግልናቱ። ገማል ወሕፍዘት ማይ ወትርበት ዲብ ረዘቆት ብዝሒ መክሉቃት ዶር ዐቢ ሰበት ቡ፣ እበ ትነዘመት ገበይ እግል ልሰርገል፣ በዐል ስልጠት ዕጨይ ወሐይዋናት ከደን ዲብ ዮም 24 ዲሰምበር እተ ወደዩ ጌማም ተሐበረ። እተ ትቀደመ ተቅሪር፣ ወራታት አዳላይ ሸቲል እተ ክምሰልሁመ ለትሸተለ ወለባቅለ ለአከርበ ዕጨይ ወሰበቡ፣ እብ ገበይ ጥልቅት ለትገብእ ወራት ርዕዮ ወመናበረት ስብክ ወስግም፣ ጣቀት ምን ዕጨይ ሕዮ ወዲብ ገሌ አውካድ ለልትርኤ ነድ ዲብ አከድን ለትከስስ ሐብሬ ትቀደመት። በራምጅ ሕፍዘት ማይ ወትርበት ወሸቲል እበ ከስስ ዲብ ሰነት 2024 ምን 38 መርከዝ ሸቲል ለ32 ዲብ ሽቅል ክምሰል ዐለው፣ ምነ እሉ አዳለው 7.8 ሚልዮን ዕጨይ ሸቲል ለ6.2 ሚልዮን ክምሰል ሸተለ፣ 8000 ሄክታር አክረት ሐዲስ ክምሰል ሸቃቱ፣ ወ1700 ሄክታር ክምሰል ሰነ፣ ዝያድ 262,000 ምትር መካዕብ አሸርዐት ክምሰል ሸቃ ወዝያድ 15,000 ምትር መካዕብ ክምሰል ሰነ በርሀ። ለትሸተለ ዕጨይ እብ መጆበት ዳላ ልትርኤ ዲብ ሀላ፣ አቅሊም ምግብ 66.2 ምታይት፣ አቅሊም ግብለት 92.1 ምታይት፣ አቅሊም ጋሽ በርካ 90.1 ምታይት ወአቅሊም ዐንሰበ 84.6 ምታይት ክምሰልቱ ትሸርሐ። ሓለት ሐይዋናት ከደን እበ ከስስ ህዬ ዲብ አቅሊም ቅብለት በሐር ቀያሕ እብ ሰበብ ሕዳን ማይ፣ ሐፋነት ትርድት ወንዕያ ደረር ጀረ ክምሰል ሀላ፣ ወ262 ምነ ሐይዋናት ማይታም ክምሰል ትረከበው ልትሐበር ዲብ ሀላ፣ አዱግ ከደን፣ አራባት፣ ሸወክን፣ ነላት፣ አስጉን፣ ሐረውያታት፣ ዔው፣ ዐረንሪት፣ እምበርሀጋታት ወሐረምዝ ሰኒ እግል ልትሐፈዝ ልትከደም ክምሰል ሀለ ተአመረ። መመቅርሓይ ሸቅል በዐል ሰልጠት ዕጨይ ወሐይዋናት ከደን ኮሎኔል ክንፈ ሀብቶም እተ ቀደመያ ከሊመት፣ ዲብ ዕጨይ ወሐይዋናት ከደን ሳድፍ ለህሌት መደረት ለተአስፍ ክምሰልተ እንደ ሐበረ፣ እግል ትትከረዕ ለልትኤተን በራምጅ እግል ልትዐወት ዶር ሰብ ሽርከት እግል ሊዚድ አትፋቀደ። ኮሎኔል ክንፈ እንደ አትለ ሰነት 2024 ዴሽ ዲብ ዳፍዖት ከራብ ዕጨይ ወዐቂብ ቀተሪ፣ አደቀቦት መራክዝ ሸቲል፣ እብ ዐቢይ ህዬ ዲብ ሕፍዘት ማይ ወትርበት ወወራታት ሸቲል መሻረከቱ ዛይደት ለዐለት ዲበ ሰነት ክምሰልተ እንደ ሐበረ፣ ዲብ ሰነት 2025መ እበ ትወቀለት እግል ትተላሌ ዳምን ክምሰልቱ ወድሐ። እት ደንጎባ ለመሻርከት ዲብ ስታት በራምጅ ሰነት 2025 ሀድገው። ፈሬዕ መሕበር ወጠን ሸባብ ወደረሰ ኤረትርያ ዲብ ሰርገል በራምጃት እተ ሰደ ጋራት ሀድጋ። መስኡል ስያሰት ወተንዚም ሻብ ስሌማን ዮስፍ ዲበ ቀደመያ ከሊመት፣ መትነዛም መሕበር እግል ልፍያሕ፣ አህምየት ደረሳ ዲብ ተዕሊም እግል ትዕቤ ወተእሂል ምህናት እግል ልርከቦ ወብዕድ ዲባ ተኤተነ በርናምጃት ዝያድ 90 ምእታይት ክምሰል ሰርገለ አፍሀማ። መስኡሊን መሕበር ዲብ ምዴርያት ወውሕዳት ናይላ ሰርገለው ወራታት ተቃሪር ቀድሞ ዲብ ህለው፣ መሻረከት እብ ረአይ ወአፍካር ረሸደው። ርኢስ መሕበር አሰይድ ሳልሕ አሕመዲን እተ አስመዐያ ከሊመት፣ ዶር ሰብ ሽርከት ዲባ ልትኤተን በርናምጃት እግል ልዕበ ከዲም ወአህምየቱ እንዴ ረከዛ፣ ለልትሀየብ ተእሂል እብ ኑዕየቱ ወተእሲሩ ዲብ መጅተማዕ እግል ልትቀየስ ወልትቀየም ክምሰል ወጅብ አፍሀማ። እት ደንጎበ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ መሕበር መትነዛሙ እንዴ አፊሐ፣ አስክ እዳራት ደዋይሕ ወደገጊት ሰርግሉ ለሀለ ወራታት ሐቆለ ሐመደት፣ ለልትሰርገል በርናምጅ እብ ዋጅብ እግል ልትቀየም እንዴ ትፋኔት፣ አቅሊም ምስል ኩሉ ጀሃቱ ዶሩ እግል ልቀድም ዱሉይ ክምሰልቱ አከደት። እት ባርንቶ መደት ሰለስ ወሬሕ ክያጠት ለደርሰያ ሰብዓ አዋልድ አንሳት እት ዮም 24 ዲሰምበር ደሐረያ። እተ መናሰበት መመቅርሓይ ሸቁል መአሰሰት ክያጠት ልባስ ዐስከሪ ኮሎኔል ስራጅ መሐመድ ዲበ ቀደመያ ከሊመት፣ ለእብ ደረጀት ወጠን ናይ ሰልፍ ላቱ ተእሂል ክፋል ናይላ ናይ እጅትማዕየት ወእቅትሳድ መናበረት ዓይላት እግል ትስነ ገብእ ለሀላ ወአፍረዮት እግል ልዕበ ልሰርገል ለሀለ በራምጅ ክምሰልቱ ወለደርሳየ ህዬ እብ እዳረት ምዴርየት ባርንቱ ለትሌለያ ክምሰልተን ሸርሐ። እተ መአሰሰት መስኡል ቴክኒክ ሜጀር ዮሃንስ ክብሮም እብ ጀህቱ፣ ለደርሰያ ዲባ ልዳፍዓት መናበረተን ለአሰድየን ተእሂል እብ ፍዕል ክምሰል ከስበያ ሐበራ። ወኪላት ለአደሐረያ ለከስበያሁ ተእሂል ዲብ መንፈዐተን ወመንፈዐት ሙጅተማዕ እግል ለአውዕላሁ ክምሰልተን አከደት። ሓክም አቅሊም ጋሽ ባርካ ሰፊር መሐሙድ ዐሊ ሕሩይ ህዬ፣ ለተእሂል ክፋል ናይለ አብካት ሽቁል እግል ልትረከብ ወመጋድዕት እቅትሳድ ዓይላት እግል ልርህህ ለተለመ በርናምጅ ክምሰልቱ አፍሀመ። ከሓይሳም ወሓይሳት መታቅብለትነ፣ አስክ እለ ለታብዐኩሙ አክባር ቀበት ዐድ ቱ ለዐለ፣ ሐቆለ መትዐደይት እብ አክባር ካርጅ እግል ንምጸኩም ቱ። ምን አክባር ካርጅ፣ ጀምሁርየት ቻይና ወግብለት ኮርያ እግል አደቃብ ምስንዮት እስትራተጅየት ክምሰል ከድመ ትፋሀመያ። ውዘራእ ካርጅየት ክልኤ ለደውለት እተ ሐልፈተነ ዮም 24 ዲሰምበር ዲባ ወደው ህድግ ቴሌፎን፣ ናይ ትጃረት ወእቅትሳድ ዕላቀት ድወሎም እግል ለአተርዶ ጎማት ወቁላም ሰብ መዝ እግል ሊደው ክምሰልቶም ሐበረው። ከም ክፋል ለእትፋቅየት ክልኤ ለደውለት መኔዕ በይን ወአትባየዕ እደይ ዲብ ናይ ጅዋሀን ቅደይ ወአብዕድ እግል ልክርዓ እግል ልሳደያ ክምሰልቱ ዲበ ህድግ ዋድሐያ። ጀምሁርየት ቻይና ወግብለት ኮርያ ዲብ ሰነት 2024 ሐድ 150 ቢልዮን ዶላር ለትትዋገም መትባዳል ተጃረት ክምሰል ወደያ እንዴ ሐበረያ፣ ዲብ ሰነት 2025 ለቅያስ እግል ልትወቀል ከድመ ክምሰል ህለያ አትአመረያ። ውዘራእ ካርጅየት ቻይና ወግብለት ኮርያ ዲብ ቀድየት ሽብህ ጀዚረት ኮርያመ ክምሰል ሀድገው ሸርሐ። ቻይና መሻክል ሽብህ ጀዚረት ኮርያ እብ ህድግ እግል ልስከብ ክምሰል ወጅብ ዲበ ህድግ እብ ድግማን አፍሀመት። እሊ ክእነ ዲብ እንቱ፣ ውዘራእ ካርጅየት ቻይና ወጃፓን ዲብ ዮም 25 ዲሰምበር ዮም በህለቱ፣ ዲብ ቤጂን እንዴ አምሐበረው ዲብ ጠወሮት ዕላቃት ለረከዘ ህድግ ዋድያም ህለው። ምልክየት ክጡጥ ጀው አዘርባይጃን ላታ ጥያረት መዋሰላት ዮም 25 ዲሰምበር እንዴ ወድቀት አርበዕ ምን ሙሳፍሪና ክምሰል ሞተው ሸርሐ። ለጥያረት ምን አዘርባይጃን ዲብ ሩስያ እትጅህት ዲብ በዐለት ዲቡ ወክድ ቱ፣ አስክ እላ እበ ኢተአመረ ሰበብ ዲብ ሕዱድ ካዛክስታን ዋድቀት ለህሌት። እብ አሳስ ሐብሬ ሰብ መዝ አዘርባይጃን፣ ለጥያረት 72 ሙሳፍሪን ክም ዐለው ዲባ፣ ወለ 32 ምኖም ክምሰል ነጀው ተአመረ። ሰበብ ለብቆት ጊም እግል ልግባእ ክምሰል ቀድር ለአተንበሀት ሕኩመት አዘርባይጃን፣ እግል ልትአከድ ተሕቂቅ ገብእ ክምሰል ሀላመ ሐበረት። ብዝሒ ሸዐብ ጃፓን ክል ሰነት ዲብ ልውሕድ መጽእ ክምሰል ሀላ ወዲብ ሕኩመት ለዐድ ህዬ ሸቀላት ክምሰል ከልቀት አመረ። እብ አሳስ ተቃሪር እሕሳእያት ጃፓን፣ ዕልብላ ዲበ ሐልፈት ሰነት ሌጠ ሐድ 900 አልፍ ክምሰል ነቅሰ ተአመረ። ዐደድ ሸዐብ ጃፓን 15 ሰነት አሰር ሕድ ዲብ ናቅስ ክምሰል መጽአ ተቃሪር ለሐብር። ለዐድ ዲበ መጽአ ሰኖታት ቅሩብ መሐገዝ ለሸቄ መቅደረት አዳም እግል ልሳድፋ ክምሰል ቀድርመ ተሐዚር ልትሀየብ። ዲብ ጃፓን ዲብ ሰነት 2023 ቅያስ ወሊድ እግል ታስዓይት ኢነት ሰበት ነቅሰ፣ ሕኩመት ለዐድ ቅያስ ወሊድ እግል ተአትናይት ሜዛንየት እግል ትወስክ ቅስብት ዐለት። ሐድ 30 ምእታይት ምን ዓም ሸዐብ ጃፓን ዓማሮም 65 ሰነት ወምኑ ለዐል ክምሰልቶምመ ልትሀደግ። ዲብ ግብለት ኮርያመ እለ ዛህረት እለ ሱድፍት ክምሰል ህሌት ተቃሪር ዲብ ለሐብር፣ ሕኩመት ቅያስ ወሊድ እግል ልወስክ ትትላኬ ወተአትናይት ጻንሐት ወህሌት። እብ ጀህት ብዕደት ቅያስ ወሊድ ዲብ አሜሪካ ዲብ ሰነት 2024 እብ 3 ምእታይት ክምሰል ነቅሰ፣ እሊ ህዬ ለዳህራ ክምሰልቱ ሸርሐ። ከሓይሳም ወሓይሳት መተቅብለትና አክባር እንዴ ነአተምም፣ አርእስ አክባር እግል ንድገም እግልኩም። ርኢስ ፈደራላይት ጀምሁርየት ሶማልያ ሐሰን ሼክ መሕሙድ ዝያረት ሽቁል እግል ሊዴ አስመረ አታ። ውዛረት ሐርስ ወጠንያይ ወዐላ ሰርገለት። ፈሬዕ ጀብህት ሸዕብየት እግል ዲሞቅራጥየት ወዐዳለት አቅሊም ምግብ ወራታቱ ቀየማ። ጀምሁርየት ቻይና ወግብለት ኮርያ እግል አደቃብ ምስንዮት እስትራተጅየት ክምሰል ከድማ ትፋሀመያ። ምልክየት ክጡጥ ጀው አዘርባይጃን ላተ ጥያረት መዋሰላት እንዴ ወድቀት አርበዕ ነፈር ሞተው። ብዝሒ ሸዐብ ጃፓን ክል ሰነት ናቅስ ሰበት ሀላ፣ ሕኩመት ለዐድ ሸቀላት ክምሰል ከልቀት አትአመረት። ከግድም ሓይሳም ወሓይሳት መታቅብለትና ለእግል ዮም ዱሉይ ዐለ አክባር እትለ አትምማም ህሌና። ምስለ ተሌ በራምጃትና ወቅት በኪት ወስዒድ ንተምኔ።